ยากิสานเนี่ยปัตติพี่รอเราพี่แกนี่ก็ตองตุรีเตียนนี่สุซ้องไล่ตาฉะนะเสกโกเจกกูเราโหหญ่มหมู่อ่ะนี่พี่รอมาไล่นานနိုင်เสียไม่ရှိဘူးလို့ပြောသွားပြီးတော့အဲ့ဒါကိုမไล่နာလို့ဆိုပြီးကျွန်တော်တို့ဝင်ကြီးဟိုမှာတွေးဆုံဆွေးနွေးပွဲတွေလုပ်တယ်တိုင်းဦးစီးပါတယ်လွတ်တော်ကိုယ်စားလှယ်ပါတယ်ဝင်ကြီးပါတယ်ကျွန်တော်တို့တောင်သူကိုယ်စားလှယ်ပါတယ်ပေါ့အဲ့မှာကျွန်တော်တို့တွေးဆုံဆွေးနွေး
ဒီနေ့မှာအိုက်စီကန်တွေကိုပေါ်ဆောင်မယ်ပေါ့အိုက်စီကန်ပေါ်ဆောင်ပြီးမှအိုက်စီကန်တိုင်းပြသမားတွေလာတဲ့အခါမြို့နယ်သူတွေဦးစီးစီမှာသူတို့ဒီစီကန်တွေလိုက်နာပြီးချပါမယ်ဆိုပြီးတော့သဘောတူပြီးမှပြပုံချရမယ်လို့ကျွန်တော်တို့ပြောထားတယ်ဒါပေမဲ့အိုက်စီကန်တွေကအခုချိန်ထိဟိုညှိနှိုင်းပြီးတော့ပေါ်မလာဘူး အကျွန်တော်တို့တမင်ညာဒါအုပ်စုဒါကနေမျိုးနဲ့တောင်ပိုင်းနေမှာဒါပြားတယ်ဒါပဲစုပြုံကြလာတဲ့အနေဒါဖြစ်လာတော့ကျွန်တော်တောင်သူတွေအနေနဲ့ဒါဟိုပြားကလည်းဝင်းမုံကူတဲ့သဘောတရားမျိုးလို့ဒါသူတို့ဒါတက်ရောက်မှုဖြစ်ပြီလို့သူတို့ရဲ့ဒါဟိုပြားဟိုသူတို့ကပြားဝေးကြီးတွေကိုသူတို့ကစူးစောင်းထားတဲ့ဝေးကြီးတွေကိုဒါထုံထုံသုံးဆွဲလူတွေအတွက်အသုံးပြုဖို့ကလောက်လာဆိုတော့ဒါပြလိမ့်ဆန်
สาสุสาบุบว่ายอกหลายกูจิโนรู้ดองดูนี่ทางเนี่ยมีเห็นหลายแล้วล่ะไอ้เจ้าเราพี่ก็สีเป็นนี่มาบุ้ยดีบุ้ยเราไม่สูรุจิแต่เจ้าเนี่ยเจ้าเนี่ยต้องยิ่งสูรุจิลุจิตัววันมงคลดีลุลุเยลี่ดีโอ้โหบ่ข้างชาวกุยข้างชาวบีโร่บุ้ยลี่ดีจุยตัวละเว้ยมีตัวละนี่ละพี่บาร์เลยแล้วไปที่พี่อาตมาเรียเลยล่าช้าเลยสูรุจิลุจิจิโนรู้ตัวมีเงี้ยมาสูรุจิแต่พี่บ่งเสียทองเลยต้องจ้ามาแต่ล่าช้าเลย แล้วเจ้าเราจะรู้ตัวมั้ยเนี่ยอีกาอาหารเราบ่วิ่งเราสีเดียวบ่ดองเราเดียอาหารเราสีลุ่มบ่ที่พี่อาบุ้งจะต้องพามันไม่ใช่ผู้ลุ่มดูดูว่าล่าช้าไปมั้งลุ่มดูดูล่าพี่ช้าเลยนี่ท่าจะรู้ดีตัวมั้ยเนี่ยย้อนเนี่ยที่กินนี่เนี่ยชอบมาจินเส้นลำบีเวียมาเวอีกาเจ้ากูช้าละมุกเวเนี่ยแต่ยาดักสังเกตดักสังเกตสูรุจิตชุดดูดายาจินเส้ยที่ช้าไปดูยาเลยอะทุ่งท่าสว่าเนี่ยตะคู่เดียบไปเบี้ยวช้าหรอเบี้ยวช้าหรอบ่เนี่
ပြီးတော့ညအစုလိုက်ချမယ်ဆိုရင်အုံ90ရာနေတရာအတွင်းနောက်အဲ့ရတစုနဲ့တစုကွာဝေးဟာနှစ်မိုင်မှ3မိုင်ကွာဝေးကွာချမယ်လို့သိတယ်အဲ့ရတဲ့သိထားတာဟိုဒါကျွန်တော်တို့ဥမျိုးတင်တဲ့ဝင်ကြီးရုံးမှာတွေ့တော့ကြဥမျိုးတင်ကအဲ့ရလွန်ခဲ့တဲ့နှစ်30လောက်ကစာဦးကြီးပေါ့လေအဲ့ကြတော့ကျွန်တော်ကသူတို့မေးစင်တာကနှစ်ပေါင်းကြာလာလို့များမှားတယ်လားဒါပေမဲ့အဲ့ရရေစင်းတက်ကတူကနေထုတ်လိုက်
ဒီနောက်အမှန်ထွက်လာတဲ့စာအုပ်တော့ရှိလာဆိုတော့အဲ့လိုကြလဲရှိမဲ့ဟုတ်လေဒါကျွန်တော်တို့တောင်တွေအကုန်လုံးဖြစ်စေချင်တာတော့စီးနဲ့ကန်းနဲ့တေအေးကတပုံးတော့အစုလိုက်ဆိုလဲနှစ်မိုင်မှသုံးမိုင်กว่าအဲ့လိုလေးဖြစ်မဲ့ဆိုကျွန်တော်တောင်တွေနဲ့ဒါဂျင်းနဲ့ကြလိမ့်မယ်လို့ချင်